ၽူႈယႂ်ႇၵူၼ်းလူင်ၶဝ် ၼႂ်းဝဵင်းမႄႈႁွင်ႈသွၼ် တင်းမူတ်းတင်းသဵင်ႈ ၸဝ်ႈတႃႇၼ တႃႇၵႃႇ ၸဝ်ႈၵွႆး တင်းမူတ်းတင်းသဵင်ႈ သီႇဢိၵ်ႇ လူၺ်ႈသႅင်ၵၢပ်ႇ တင်းမူတ်းတင်းသဵင်ႈ လႆႈမႃးဢဝ်လုၵ်ႈလၢၼ်လၢၼ် ၶဝ်ႈမႃးၶဝ်ႈၵႂၢင်ႈ ၼႂ်းသႃႇသၼႃႇၸဝ်ႈၽြႃးပဵၼ်ၸဝ်ႈ ဝႃႈၸိူင်ႉၼႆ ၶႃႈလႄႈ ယၢမ်းၼႆႉ ၶႃႈၼႆႉၵေႃႈ ၸႄႈဝဵင်းမႄႈႁွင်ႈသွၼ်ၼႆႉၵေႃႈ လႆႈမႃးႁွင်ႉၵၼ် သင်ႇလွင်ႈ ၵေႃႈမီးမင်ႇၵလႃႇလီ မင်ႇၵလႃႇၼႃႇ လႄႈၵေႃႈ ယူႇလီၵိၼ်ဝၢၼ် ၵေႃႈယဵၼ်သိူဝ်းသႃႇၼႆလႄႈ ၶဝ်ပၢင်းဢဝ် ပုၼ်ႈၽွၼ်းမုၼ်ၼေႃႈ ၽြႃးမျၢတ်ႈ ၽြႃးမျၢတ်ႈ သင်ႇၶႃႇမျၢတ်ႈ မႁႃႇဝိတု ၵူၼ်းၸဝ်ႈၵျေးၸူး သွင်တူဝ်သွင်ပႃး သြႃႇသမႃး ၸဝ်ႈၵျေးၸူး ၵူႈၸဝ်ႈၵူႈပုၵ်ႉၵူႈပႃး သဵင် ၸဝ်ႈပဵၵ်ႉၵၼူး ၸူဝ်ႈယုၵ်ႉၸူဝ်ႈဢႃႇၵႃႇ ၸူဝ်ႈၼႃႈၸူဝ်ႈ ၶုၼ်သိၵျႃးမင်း 33 ၸဝ်ႈ မၼ်းတလိ ၸႂ်ၵုင်ႇၶဝ်ၸဝ်ႈ ၸဝ်ႈပႂ်ႉ မိူင်းၶမ်း မႄႈႁွင်ႈသွၼ်ၶဝ် ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ပုတ်ႉထၵႃႇရေႃး ၶုၼ်ၽီမႃး တလိ ၸႂ်ၵုင်ႇ ၽူႈယုင်ႈၵူၼ်းၵူမ်ႈ ႁႂ်ႈလူမ်ၸေးၽဵင်ႇ သီႇလဵင်ႇပႅတ်ႇပႃႉ သီႇၼႃႈပႅတ်ႇၽၢႆႇ ၽူႈလၢႆႁႃႈ ၽူႈပႃႇၸေးၸွတ်ႇ ပီႈလုၵ်ႈလၢၼ် ၵႂႃႇတၢင်းလႂ် ပႃးၶႅမ်ႉတင်း ၸဝ်ႈထိၼ်း သႃႇသၼႃႇ ဝၼ်းၶမ်းယၢမ်းၼႂ် မိူဝ်ႈၼႆႉ မိုဝ်ႉတၼ်းဝၼ်း ပွင်ယၢမ်းပွင်ၵွႆ ပိူၼ်ႈဝၢင်းလွင်ႈ ဢဝ်ၽိဝ်တၢင်းမျၢတ်ႈၼႆဢေႃႈ။ လီၶႂ်ႈယွင်ႈယေႃးၶီႈတီႈၶႃႈ လွင်ႈဢတၢင်းၼႆႉ ဢမ်ႇမီးလႄႈ ၸိုင်သၢၼ်ၶႂ်ႈမိၼ်းမူၼ်ႈ ၼႃႈသႂ်ယၢပ်ႇယေႃး ၼႂ်းၸိတ်ႉမၼေႃး ၼႆႉၶႃႈဢေႃႈ။ ၶေႃႈၼိုင်ႈ တၢင်းၺႃႇတၢင်းၼမၵၢမ်ႇ သင်ႇၶႃႇသၽႃႇ ၵွႆးၸဝ်ႈ ဢၼ်သဝ်းသမႂ် ပႃးယႂ်ႇၵျႃႉ ၵျႃႉဢၼ်ယႃႉ ႁူဝ်ၵၢင်ၶိုင်ၽႃႈ မႅၼ်ႈၸဝ်ႈၵၢင်ယူႇၵႂၢင်ႈ သင်ႇပိၵ်ႉၵွႆႈ တိုၼ်းသၢင်ႈလၢင်း ၼႆဢေႃႈ။ မိူဝ်ႈၼႆႉ မိူဝ်ႈတၼ်းဝၼ်းၼႆႉ ၼၽတူၺ်းယႃႇ ၼၽတူၺ်းယႃႇ သီႇၵေႃႉၸဝ်ႈ ၼၽဢမ်ႇလႆႈ ၼႃႈမိူင်းဢမ်ႇၵုင်ႇ ပဵၼ်တီႈၶၢမ်ႇတွၼ်ႈၵျႃႉ ဢသသ ဢယႃႇယႃႇ တေမီးဢေႃးၸႃႇၽၵ်းၶဝ်ႈ ဢမ်ႇသဝ်းမီးလိူဝ် ဢိူဝ်ႇ ၶိုၵ်ႉၵၵ်ႉၵဵပ်းၸွႆးပႃး ၸုင်ႇယႃႇၵူႈလွင်ႈ ၵမ်ႈၽွင်ႈၵွင်ႈတေႃႇလွင်ႈ ၶေႃဝႆႉသိူဝ်ပျၢတ်ႈ ဢမိင်ႇၼႅတ်ႈၽၵ်းၵွင်ႈယေႃႇ မီးၵူႈလၢႆဢၼ် ၵိုတ်းလူၺ်ႈမဵဝ်းဢရသႃႇ ၶွင်ၸူမ်းၸဵမ်ဝႃႈ။ ၵၢၼ်လဵဝ် ႁဝ်းတွင်ႈတူၵ်းလူင်းၵပ်းပေႃႈမႄႈၼႃႇၶႃႈ။ ႁူႉသိုၵ်းၶုမ်ႈၼႃႈတီႈလိူဝ်ၵိၼ်းပႆၼႆႉ ထၢမ်ႁႂ်ႈလုၵ်ႈဢဵင်ၵူၼ်းလဵဝ်။